ສະບາຍດີ ສະບາຍດີ ສະຫວັດດີພີ່ໆ FC ເບິດທຸກຄົນເດີ້. ສະບາຍດີກັນຕອນແລງທຸກຄົນ. ນະຕອນທີ່ນ້ອງລີເອງຖ່າຍຄລິບວິດີໂອນີ້ຢູ່ກໍຄືຕອນ 2 ທຸ່ມເຄິ່ງເນາະ. ແລະພີ່ໆ FC ທາງບ້ານຮັບຊົມຄລິບວິດີໂອນີ້ກັນຕອນຈັກໂມງ? ຄອມເມັນບອກນ້ອງລີໄດ້ເດີ້ທຸກຄົນ. ຊຶ່ງຄລິບທີ່ນ້ອງລີເອງຊິເອົາມານຳສະເໜີໃນມື້ນີ້ເນາະ ເປັນຄລິບທີ່ນ້ອງລີເອງໄດ້ຮັບຈາກພີ່ FC ທາງຝັ່ງໄທອີກເທື່ອໜຶ່ງເນາະ. ເພິ່ນສົ່ງມາໃຫ້ທາງຕິກຕັອກທຸກຄົນ ແລະນ້ອງລີເອງກໍເລີຍໄດ້ເຂົ້າໄປເບິ່ງເນາະ. ປາກົດວ່າເປັນຄລິບທີ່ກຳລັງເປັນໄວຣັລຢູ່ຫວຽດນາມທຸກຄົນເນາະ. ເປັນຫຍັງນ້ອງລີເອງຄືຮູ້ວ່າເປັນໄວຣັລຢູ່ຫວຽດນາມເນາະ? ເພາະວ່ານ້ອງລີເອງມີວ່າທີ່ເອື້ອຍສະໃພ້ເນາະ ແຟນຂອງອ້າຍນ້ອງລີເນາະ ເພິ່ນເປັນຄົນຫວຽດນາມທຸກຄົນ. ຖ້າຜູ້ໃດຍັງຈື່ໄດ້ເນາະ ນ້ອງລີເອງເຄີຍນຳສະເໜີເອື້ອຍອັນອັນນີ້ນະເນາະ ໄປຫຼາຍເທື່ອແລ້ວເນາະ ເນື່ອງຈາກວ່າເພິ່ນດັງຢູ່ໃນໄທແຮງໆເລີຍເນາະ. ເພິ່ນເປັນສາວຫວຽດນາມທີ່ມາທ່ຽວໄທ ເຮັດຄລິບທ່ຽວໄທເນາະ ແລະທີ່ສຳຄັນເພິ່ນໄດ້ເວົ້າພາສາໄທນະ ຢູ່ໃນຄລິບຫັ້ນນະເນາະ. ແລ້ວເວົ້າແບບຖືກແດ່ຜິດແດ່ຊີ້ນະ ກໍເລີຍເຮັດໃຫ້ຄົນໄທແບບເອັນດູເພິ່ນເນາະ ແລະທີ່ສຳຄັນເພິ່ນງາມຂະໜາດເລີຍເນາະທຸກຄົນ. ຖ້າຜູ້ໃດ ນ້ອງລີເອງເຊື່ອວ່າ ນ້ອງລີເອງເຜີຍແຜ່ຄລິບນີ້ໄປເນາະ ຕ້ອງມີຄົນຖາມຫາບ່ອນຕິດຕາມເພິ່ນເນາະ ກໍຄືຕິກຕັອກທຸກຄົນ. ພິມຄຳວ່ານ້ອງອັນອັນເປັນພາສາໄທໄປ ຊິຂຶ້ນມາເນາະທຸກຄົນ. ຊຶ່ງຄລິບວິດີໂອນີ້ ສາເຫດເຮັດໃຫ້ຄລິບນີ້ເນາະເປັນໄວຣັລຢູ່ຫວຽດນາມ ກໍຄືເອື້ອຍອັນອັນເນາະ ເພິ່ນໄດ້ມາທ່ຽວໄທທຸກຄົນ. ເພິ່ນໄປທ່ຽວທີ່ນະຄອນພະນົມເນາະທຸກຄົນ ແລະຢູ່ໃນນະຄອນພະນົມຫັ້ນນະ ຊິມີເຮືອນຂອງທ່ານໂຮຈິມິນເນາະ ຫຼືວ່າໂຮຈິມິນເຮົາສ໌ເນາະທຸກຄົນ. ແລ້ວບັດທີນີ້ເອື້ອຍອັນອັນເນາະ ເພິ່ນໄດ້ໄປທຸກຄົນ ເນື່ອງຈາກວ່າຄືເຮົາຮູ້ກັນເນາະທຸກຄົນ ຄືທ່ານໂຮຈິມິນນີ້ຊິເປັນທີ່ຮັກທີ່ສຸດຂອງຄົນຫວຽດນາມເນາະທຸກຄົນເນາະ. ຊຶ່ງຄົນຫວຽດນາມຮັກ ຮັກແຮງໆເນາະ. ນ້ອງລີເອງໄດ້ຖາມແຟນຂອງອ້າຍນ້ອງລີເນາະ ຊຶ່ງເພິ່ນເປັນຄົນຫວຽດນາມເນາະ ເຂົາເຈົ້າວ່າ ໂອ້ ເປັນຄົນທີ່ຄົນຫວຽດນາມຮັກ ແລະກະນັບຖືສຸດໆ. ແລ້ວບັດທີນີ້ເອື້ອຍອັນອັນເນາະ ເພິ່ນໄດ້ມາເຮືອນຂອງທ່ານໂຮຈິມິນຢູ່ທີ່ປະເທດໄທເນາະ ກໍເລີຍເຮັດໃຫ້ເພິ່ນໄຫ້ທຸກຄົນເນາະ. ດຽວນ້ອງລີເອງຊິພາທຸກຄົນໄປເບິ່ງຄລິບນຳກັນວ່າເຫດຜົນອັນໃດເນາະ ເພິ່ນຈຶ່ງໄຫ້ເນາະທຸກຄົນ. ຫຼັງຈາກທີ່ເຮົາເບິ່ງຄລິບນຳກັນເນາະ ຄລິບນີ້ກະຊິຍາວປະມານເກືອບ 8 ນາທີເນາະທຸກຄົນ. ຫຼັງຈາກທີ່ເບິ່ງຄລິບຈົບແລ້ວ ນ້ອງລີເອງຊິບອກເນາະວ່າ ດ້ວຍເຫດຜົນອັນໃດຄືມີເຮືອນຂອງທ່ານໂຮຈິມິນຕັ້ງຢູ່ໃນນະຄອນພະນົມເນາະທຸກຄົນ. ໂອເຄ ຕອນນີ້ເຮົາໄປເບິ່ງຄລິບກັນກ່ອນ ໄປເບິ່ງຄວາມໜ້າຮັກຂອງເອື້ອຍອັນອັນນຳກັນກ່ອນເນາະ. ໄປ ถึงแล้วค่ะทุกคน หนูถึงแม่ลูโฮแล้วค่ะ ถ้าทุกคนรู้ประวัติศาสตร์ของเวียดนาม ทุกคนจะร้องไห้นะคะ ตอนนี้หนูถึงบ้านของหลวงโฮของหนูแล้ว คนสำเร็จที่สุดในที่ชีวิตคนเวียดนามค่ะ บ้านของหลวงโฮอยู่ที่ประเทศไทยค่ะ นครพนมค่ะ น้องอันอันตื่นเช้ามากค่ะ ตั้งใจว่าไปเยี่ยมบ้านของหลวงโฮค่ะ ตอนนี้แค่ 8 โมงเช้านะคะ หนูตื่นตั้งแต่ 6 โมงเช้าแล้ว หนูเตรียมตัวเรียบร้อย หนูยังไม่เห็นใครเลย ที่นี่จะเจอเยอะมาก อันนี้ หนูถึงบ้านแท้ของหลวงโฮ อยู่ที่นครพนมค่ะ ตอนนี้น้องอนันต์รู้สึกว่ามีความสุขมากเลย มีกระจุกกระจิกวัดนิดหน่อย กระจุกกระจิกวัด ดูแลบ้านหลวงโฮค่ะ หลวงโฮ หนูมาแล้วค่ะ คุณหลวงโฮ หนูเห็นแล้วค่ะ หนูถึงแล้วค่ะทุกคน หนูถึงบ้านหลวงโฮแล้วค่ะ ตอนนี้หนูมีความสุขมากๆค่ะ หนูร้องไห้ เพราะว่าหลวงโฮช่วยชีวิตของคนเวียดนาม หลวงโฮลำบากค่ะ หลวงโฮอยู่ที่นี่ หลวงโฮลำบากมาก หลวงโฮไปช่วยประเทศเวียดนาม สู้ ກັບປະເທດອື່ນ. ຖ້າທຸກຄົນຮູ້ປະຫວັດຕິສາດຂອງຫວຽດນາມນີ້ ທຸກຄົນຈະຮ້ອງໄຫ້ມາກເລີຍ. ຕອນນີ້ໜູມີຄວາມຮູ້ສຶກວ່າໜູພູມໃຈມາກໆຄ່ະ. ມີແຕ່ຄົນດຽວ ໜູໄປເຊົ້າມາກຄ່ະ. ອັນນີ້ອາດຈະໂຕະລຸງຫໍນັ່ງຄ່ະ. ອັນນີ້ລຸງຫໍ ລົດຂອງລຸງຫໍຄ່ະ. ຕົວນີ້ ໃສ່ຮອງເທົ້າກໍໄດ້ເດີ. ຄ່ະ. ມີເວລາ ທຳຮອງເທົ້າ ຢາກຕ້ອງມີເວກ ເປັນນ້ອງສີນ້ຳ ຈຳເປັນ ໜູເຈີ ລາຍລະອຽດເນາະ ມັນໄດ້ເຈົ້າ ໄດ້ກ່ອນ ໄດ້ເຈົ້າ ອັນໜ້ອຍກໍໄດ້ເນາະ. ຢາກຕ້ອງ ຫຼັກກໍແຕ່ງມາເທື່ອ ຢາກ ຫຼັງຂອງສານ ຂອງຕໍ່ເຮັດ ອົງໂນເຕີຍ ທາງວັດດົງ ດົກເຕີກີຟັນເບີເຈົ້າ ອົງໂນເຕີຍວິ ຮອດທາງແດງດຳລັບ ພະເວັນເຮັດນະ ຢູ່ເລຫ້ອງພອງ ຢູ່ລະເຈົ້າ ອົງໂນເຕີຍ ໂຫຕຸງເມົາ ຢູ່ທາງຢູ່ລະ ທາງວັດມິງອະ ທາງເຈີຍ ທາງດີ Con sang chơi. Ôi giỏi, ngại gì à? Dạ, con không có sợ. Thì chính thời xưa đàn sáng đi nhiều lắm. Dạ. Cũng máy bay nó đang xe máy. Dạ, con đi máy bay. Máy bay, Bangkok rồi em. Dạ, nhưng mà khi nãy con đi xe ô tô tới. Ồ, nó tô cái Đốt nhang, thắp nhang. Thắp hương. Dạ. Tiếng Thái nói sao chú biết không? Trục thiên. Trục thiên. Trục thúc, trục thiên. Trục thúc, trục thiên. ຄຸນລຸງສອນໜູພາສາໄທ. ຈຸດທູບ ໂອ້ ຫຼັງນີ້ລະພໍ ຫຼັງບ້ານໃໝ່. ເຊື່ອນະ. ໜູຈະທຸບທຽນ. ທຳງານເດີ ທຳງານກໍມີສິ່ງທີ່ຕ້ອງຍ້າຍ ຕ້ອງໄດ້ເປັນທຳມະຊາດ ເຊື່ອຄຸ້ມກັບມີເລື່ອງເລີຍ ມັນກໍງ່າຍ ອັນນີ້ຈະມາຕ້ອງການເງິນ ຄຸນລຸງ ຄຸນລຸງພູດພາສາ ໜູຂໍທຸບທຽນລຸງຫໍຕອນນີ້ຄ່ະ. ເສັດແລ້ວຄ່ະທຸກຄົນ. ທັງກາຍຂອງໜູ ທີ່ຫົວໃຈໜູຄືມີຄວາມສຸກມາກໆຄ່ະ. ກໍໜູໄມ່ຄ່ອຍເຊື່ອ ໜຶ່ງວັນໜູເຈີບ້ານຂອງລຸງຫໍຢູ່ທີ່ປະເທດໄທນີ້ຄ່ະ. ແລ້ວພວກພີ່ໆ FC ຂອງໜູຮູ້ໄໝວ່າຫວຽດນາມຂອງໜູເຄີຍສົງຄາມກັບປະເທດໄຫນໄໝຄະ? ປະເທດຝຣັ່ງເສດ, ປະເທດອາເມລິກາ, ປະເທດຍີ່ປຸ່ນ, ຈີນ, ຂະເໝນ. ຖ້າທຸກຄົນຮູ້ປະຫວັດຕິສາດນະຂອງຫວຽດນາມ ທຸກຄົນຈະບອກວ່າ ລຸງຫໍນີ້ສຳຄັນຂະໜາດໄຫນສຳລັບປະເທດຂອງໜອງອັນນັ້ນຄ່ະ. ອາຫານຄ່ະ. ອັນນີ້ດ້ວຍ ທີ່ນີ້ລຸງຫໍນອນຄ່ະ. ອັນນີ້ໝວກຂອງລຸງຫໍອາດຈະເກົ່າ ເກົ່າມາກແລ້ວຄ່ະ. ໝວກເໝືອນໜູນີ້ເສຍນິດໜ້ອຍແລ້ວ ເພາະວ່າເກົ່າມາກແລ້ວ. ຈົກຂອງຄຸນລຸງຫໍຂອງໜູ ໂອ້ ສາມາດ ເຣດິໂອເກົ່າແລ້ວ. ອາດຈະອັນນີ້ລຸງຫໍ ເສື້ອຜ້າຂອງລຸງຫໍຄ່ະ. ນີ້ເສື້ອຜ້າ ອີ ຈັກກະຍານຂອງລຸງຫໍໃຊ້ຄ່ະ. ອາຫານດ້ວຍຄ່ະ. ລຸງຫໍຊອບທຳອັນນີ້ຄ່ະ. ທຳແບບນີ້ຄ່ະ ບ່ອຍມາກ. ມີຖ້ວຍຂອງລຸງຫໍກິນ ແຕ່ເກົ່າມາກແລ້ວ. ລຸງຫໍກໍເຄີຍທຳອັນນີ້ດ້ວຍ. ອັນນີ້ຈາກຫວຽດນາມຄ່ະ. ອັນນີ້ລຸງຫໍເຄີຍໃຊ້ທີ່ຫວຽດນາມ ແລ້ວກໍເອົາມາທີ່ນີ້ຄ່ະ. ວາງທີ່ນີ້ໃຫ້ທຸກຄົນດູຄ່ະ. ດອກໄມ້ຫອມມາກ. ອັນนู้ນບ້ານຂອງຄົນອື່ນຢູ່. ບັນຍາກາດທີ່ນີ້ດີມາກຄ່ະ ໄມ່ຮ້ອນເທົ່າໄຫຼ່ ແລ້ວກໍຈອເຈີເຍີະມາກ. ຄຸນລຸງຫໍຕ້ອງຢູ່ທີ່ນີ້ ຈະໄມ່ມີໃຄຮູ້ຈັກຄ່ະ. ຖ້າຄຸນລຸງຫໍຢູ່ທີ່ຄົນຢູ່ເຍີະ ຄຸນລຸງຫໍເຈີອັນຕະລາຍ ຈະມີຄົນຮູ້ຈັກຄ່ະ. ຢ່າງນັ້ນ ຄຸນລຸງຫໍຕ້ອງມາທີ່ໄຫນໄມ່ມີຄົນຢູ່ ແລ້ວກໍມີຈອເຈີ ມີຕົ້ນໄມ້ເຍີະແບບນີ້ຄ່ະ. ຄວາມລຳບາກຂອງລຸງຫໍຄ່ະ. ແລ້ວໜູເຫັນອັນນີ້ຂອງລຸງຫໍອີກຄ່ະ. ນີ້ ຂອງລຸງຫໍຊົນບຸລີຄ່ະ. ຕ້ອງທຳດີໆກັບອັນນີ້ຄ່ະ. ອັນນີ້ຂອງລຸງຫໍດື່ມ. ກໍອັນນີ້ລຸງຫໍຈະໃຊ້ ຈະຢູ່ທີ່ນີ້ດ້ວຍ. ນີ້ຂອງລຸງຫໍຄ່ະ. ແຕ່ອັນນີ້ແຕກແລ້ວຄ່ະ. ອັນນີ້ແຕກແລ້ວຖືໄມ່ໄດ້. ສຸດທ້າຍນ້ອງອັນອັນຂອບຄຸນປະເທດໄທມາກໆ ໃນທີ່ຫົວໃຈຂອງໜູຄ່ະ ອຳນວຍຄວາມສະດວກໃຫ້ທີ່ບ້ານຂອງລຸງໂຮ ຍັງຢູ່ທີ່ນະຄອນປະນົມເຖິງຕອນນີ້ຄ່ະ. ປະຫວັດຕິສາດຂອງຫວຽດນາມຢຸດແລ້ວ ແຕ່ວ່າຍັງມີບ້ານຂອງລຸງໂຮຢູ່ທີ່ປະເທດໄທ ໃຫ້ຄົນຫວຽດນາມມາຢ້ຽມໄດ້ຄ່ະ. ນ້ອງອັນອັນຂອບຄຸນຈິງໆ ນະຄະ. ນ້ອງອັນອັນຢາກວ່າສອງປະເທດຂອງເຮົາອະ ຫວຽດນາມກັບປະເທດໄທອະ ຈະໄປດ້ວຍກັນຄ່ະ ຈະພັດທະນາດ້ວຍກັນ ອັນນັ້ນຄວາມຫວັງຂອງນ້ອງອັນອັນຄ່ະ. ວັນນີ້ນ້ອງອັນອັນຂອບຄຸນຜູ້ພີ່ໆ FC ມາກໆ ທີ່ມາດູວິດີໂອຂອງນ້ອງອັນອັນຄ່ະ. ທຸກຄົນຢ່າລືມກົດໄລກົດແຊໃຫ້ໜູດ້ວຍນະຄະ. ຂອບຄຸນມາກໆ ຄ່ະ. ບາຍບາຍຄ່ະ. ເປັນຈັ່ງໃດກັນແດ່ພີ່ໆ FC ຫຼັງຈາກທີ່ໄດ້ເຫັນຄລິບວິດີໂອນີ້ແລ້ວຕັ້ງແຕ່ຕົ້ນຈົນຈົບເນາະທຸກຄົນ, ຊຶ່ງນ້ອງລີເອງກະຕ້ອງຂໍຂອບຄຸນເອື້ອຍອັນອັນເນາະ ແລ້ວກະຂໍຂອບຄຸນພີ່ຜູ້ທີ່ສົ່ງຄລິບວິດີໂອນີ້ມາໃຫ້ນ້ອງລີເນາະທຸກຄົນ. ຖ້າບໍ່ມີເພິ່ນ ນ້ອງລີເອງກໍບໍ່ໄດ້ຮູ້ໄດ໋ເນາະວ່າ ອໍ ຢູ່ປະເທດໄທມີເຮືອນຂອງທ່ານໂຮຈິມິນແດ່ຊີ້ນະທຸກຄົນ. ຖ້າຫາກມີໂອກາດເນາະ ຫຼືວ່າບຸນຮອດຈອດເຖິງໄດ້ໄປທ່ຽວຈັງຫວັດນະຄອນພະນົມຈັ່ງຊີ້ນະ ນ້ອງລີເອງກະຊິລອງແວະໄປເນາະທຸກຄົນ ໄປເບິ່ງເນາະ ໄປຖ່າຍຄລິບມາຕ້ອນມາຝາກພີ່ໆ FC ຊີ້ນະເນາະ. ຖ້າບໍ່ມີຄລິບເນາະ ຖ້າບໍ່ມີຄລິບວິດີໂອນີ້ເຜີຍແຜ່ອອກມາ ນ້ອງລີເອງອາດຊິໄປນະຄອນພະນົມເນາະ ແຕ່ບໍ່ຮູ້ວ່າມີຊີ້ນະ ກະອາດຊິບໍ່ໄດ້ໄປຊີ້ນະເນາະທຸກຄົນ. ແລ້ວທຸກຄົນຮູ້ບໍ່ ນ້ອງລີເອງສົ່ງຄລິບວິດີໂອນີ້ເນາະ ໄປໃຫ້ແຟນຂອງອ້າຍນ້ອງລີເບິ່ງເນາະທຸກຄົນ ຊຶ່ງເພິ່ນເປັນຄົນຫວຽດນາມ. ຖາມເພິ່ນວ່າເພິ່ນຮູ້ສຶກຈັ່ງໃດເນາະ ທີ່ມີເຮືອນທ່ານໂຮຈິມິນຢູ່ມາຮອດຊຸມື້ນີ້ເນາະ, ຊຶ່ງເພິ່ນເວົ້າຄືກັນກັບເອື້ອຍອັນອັນເປະເລີຍທຸກຄົນເນາະ. ຊຶ່ງເພິ່ນເວົ້າໃຫ້ນ້ອງລີຟັງຕະຫຼອດເນາະວ່າຄົນຫວຽດນາມຮັກລຸງໂຮຈິມິນຂອງເພິ່ນຫຼາຍເນາະ. ແລ້ວພໍມາເຫັນວ່າ ອໍ ເຖິງແມ້ປະຫວັດສາດເນາະ ຊິຜ່ານມາຫຼາຍຟ້າຫຼາຍປີແລ້ວຊີ້ນະເນາະ ແຕ່ປະເທດໄທຍັງຄົງຮັກສາເຮືອນທີ່ທ່ານໂຮຈິມິນເນາະ ເພິ່ນເຄີຍໃຊ້ເຄີຍຢູ່ແທ້ໆເລີຍເນາະທຸກຄົນ ຍັງຄົງຮັກສາໄວ້ເນາະ. ແລ້ວນ້ອງລີເອງໄປອ່ານເຈີມາທຸກຄົນ ສາເຫດທີ່ເພິ່ນເລືອກມາຢູ່ນະຄອນພະນົມ ກໍຄືຢູ່ບ່ອນນັ້ນເນາະ ແຖວໆນັ້ນນະ ມີຊາວຫວຽດນາມອາໄສຢູ່ຫຼາຍວ່າຊັ້ນເນາະທຸກຄົນ. ເຖິງລາຍລະອຽດເບື້ອງລຶກເບື້ອງຫຼັງ ນ້ອງລີເອງຂໍບໍ່ເວົ້າແລ້ວກັນ. ຖ້າຜູ້ໃດຢາກສຶກສາເພີ່ມເຕີມ ກໍລອງໄປສຶກສາເບິ່ງ. ດຽວນ້ອງລີເອງຊິອ່ານໃຫ້ຟັງເດີທຸກຄົນ. ຂໍອ່ານແລ້ວກັນເນາະ ເນື່ອງຈາກວ່າຢ້ານຂໍ້ມູນຄາດເຄື່ອນເນາະທຸກຄົນ. ອັນນີ້ເປັນເລື່ອງທີ່ຄ່ອນຂ້າງລະອຽດອ່ອນເນາະ. ສາເຫດເນາະ ທີ່ປະເທດໄທເນາະ ມີເຮືອນລຸງໂຮເນາະ ເພາະວ່າໃນອະດີດເນາະ ທ່ານໂຮຈິມິນເນາະ ຜູ້ນຳປະຕິວັດຂອງຫວຽດນາມເນາະ ໄດ້ເຄີຍມາພັກອາໄສ ແລະກະເຄື່ອນໄຫວທາງການເມືອງຢູ່ນີ້ເປັນໄລຍະເວລາໜຶ່ງເນາະ ເພື່ອລໍຖ້າໂອກາດກູ້ຊາດຄືນຈາກຝຣັ່ງເນາະທຸກຄົນເນາະ. ຢູ່ໃນນະຄອນພະນົມເນາະ ຊິມີສອງບ່ອນຫຼັກໆເນາະທຸກຄົນ ທີ່ຄົນຫວຽດນາມໃຫ້ຄວາມສຳຄັນ, ຄົນຫວຽດນາມຊິໄປທ່ຽວເນາະທຸກຄົນເນາະ ຖ້າຫາກໄດ້ໄປນະຄອນພະນົມ. ໜຶ່ງກໍຄືເຮືອນລຸງໂຮເນາະ ຢູ່ທີ່ບ້ານນາຈອກເນາະ. ສຳລັບບ້ານນີ້ນ້ອງເອງບໍ່ແນ່ໃຈເດີວ່າຖືກບໍ່. ສຳລັບຜູ້ໃດທີ່ເປັນຄົນນະຄອນພະນົມແລ້ວຜ່ານມາເຫັນຄລິບນີ້ ຊ່ວຍຄອມເມັນບອກນ້ອງລີໄດ້ເນາະ ເພາະວ່າຂໍ້ມູນນີ້ນ້ອງລີເອົາມາຈາກອິນເຕີເນັດເນາະ. ເປັນເຮືອນໄມ້ແບບດັ້ງເດີມເນາະ ທີ່ທ່ານໄດ້ເຄີຍພັກເຊົາແທ້ໆເນາະທຸກຄົນເນາະ. ປັດຈຸບັນເນາະ ເປັນລູກຫຼານຊາວຫວຽດນາມເນາະ ທີ່ເພິ່ນຮັກສາໄວ້ເນາະ. ພາຍໃນເນາະ ຊິມີເຄື່ອງໃຊ້ສອຍເກົ່າໆ ແລ້ວກະຕົ້ນໄມ້ຢູ່ໃນແຖວນັ້ນເນາະ ຊິຖືກປູກໂດຍທ່ານໂຮຈິມິນເອງເນາະທຸກຄົນ ຄືຈັ່ງທີ່ເຮົາເຫັນຢູ່ໃນຄລິບຂອງເອື້ອຍອັນອັນມື້ກີ້ເນາະ. ແລ້ວກະສອງເນາະ ສະຖານທີ່ທີ່ຖ້າໄປກະໄປເລີຍເນາະທຸກຄົນ ເພາະວ່າຢູ່ໃກ້ໆກັນເນາະ ກະຄືອະນຸສອນສະຖານປະທານໂຮຈິມິນເນາະ ຕັ້ງຢູ່ບໍ່ໄກເນາະ ເປັນບ່ອນທີ່ລັດຖະບານໄທ ແລະກະຫວຽດນາມເນາະ ຮ່ວມມືກັນສ້າງຂຶ້ນຢ່າງສວຍງາມທຸກຄົນ ເພື່ອເປັນສັນຍະລັກມິດຕະພາບລະຫວ່າງໄທກັບຫວຽດນາມນັ້ນເອງເນາະທຸກຄົນ. ນີ້ແຫຼະທຸກຄົນ ຄືຂໍ້ມູນຄ່າວໆເນາະ ທີ່ນ້ອງລີເອງໄປຫາມາໃຫ້ພີ່ໆ FC ໄດ້ຟັງກັນ. ບອກເລີຍທຸກຄົນ ສາເຫດທີ່ຄລິບນີ້ໄປໂດ່ງດັງຢູ່ຫວຽດນາມເນາະ ກໍຄື ໜຶ່ງເລີຍເນາະ ເອື້ອຍອັນອັນເພິ່ນໜ້າຈະຮູ້ສຶກຕື້ນຕັນໃຈແຮງໆເນາະ ເວລາໄດ້ມາເຫັນສະຖານທີ່ທີ່ຜູ້ນຳເພິ່ນໄດ້ອາໄສຢູ່ໃນຊ່ວງສະໄໝກ່ອນເນາະ ແລະ ສອງມາທີ່ເຮັດໃຫ້ຄລິບນີ້ໂດ່ງດັງ ແລະກະໄດ້ໃຈຄົນຫວຽດນາມ ກໍຄື ບໍ່ວ່າເວລາຊິຜ່ານໄປຈັກຟ້າຈັກປີ ຄືຈັ່ງສະພາບທີ່ເຮົາເຫັນເນາະທຸກຄົນ ຍັງຄົງ ທຸກສິ່ງທຸກຢ່າງຍັງຄົງແບບຄົງໄວ້ໃຫ້ຄົນລຸ້ນຫຼັງ ຄືຈັ່ງເຮົານີ້ໄດ້ເຫັນຊີ້ນະເນາະທຸກຄົນ ວ່າ ອໍ ອະດີດຜູ້ນຳຂອງຫວຽດນາມເນາະ ເພິ່ນໄດ້ຢູ່ແບບນີ້ ກ່ອນທີ່ຊິເປັນຫວຽດນາມໃນຊຸມື້ຊີ້ນະເນາະທຸກຄົນ. ອັນນີ້ນ້ອງລີເອງກະເຂົ້າໃຈຄວາມຮູ້ສຶກເພິ່ນເນາະ. ກະຖ້າມີໂອກາດນ້ອງລີເອງກະຫວັງວ່າຊິໄດ້ໄປຢ້ຽມຊົມເນາະທຸກຄົນ. ກະຊິປະມານນີ້ລະເນາະທຸກຄົນ ສຳລັບຄລິບວິດີໂອນີ້ ຂໍສະປອຍເນາະ ຖ້າຜູ້ໃດຢາກໄປຕິດຕາມເອື້ອຍອັນ ເພິ່ນສາມາດຄົ້ນຫາຢູ່ຕິກຕັອກໄດ້ເນາະ ພິມຄຳວ່ານ້ອງອັນອັນ ຈັ່ງຊີ້ກະຊິຂຶ້ນມາເລີຍທຸກຄົນ ໄປເບິ່ງໄປຕິດຕາມໄດ້ເນາະ. ເພິ່ນເຄີຍເຮັດຄລິບຫຼາຍແນວເນາະ ກ່ຽວກັບປະເທດໄທ ບໍ່ວ່າໃນຊ່ວງທີ່ປະເທດໄທກຳລັງຢູ່ໃນຊ່ວງທີ່ສູ້ລົບເນາະ ກັບປະເທດເພື່ອນບ້ານຊີ້ນະ ເອື້ອຍອັນອັນເນາະ ເພິ່ນກະໄດ້ເຮັດຄລິບຮ້ອງເພງແຜ່ນດິນໄທເນາະ ເພື່ອເປັນກຳລັງໃຈໃຫ້ຄົນໄທ ແລ້ວກະເປັນກຳລັງໃຈໃຫ້ພີ່ທະຫານເນາະທຸກຄົນ. ຖ້າຜູ້ໃດທີ່ຕິດຕາມນ້ອງລີກະຊິເຫັນເນາະ ເພາະວ່ານ້ອງລີເອງກະໄດ້ເອົາມານຳສະເໜີແລ້ວເນາະທຸກຄົນ. ກະຊິປະມານນີ້ແຫຼະເດີເນາະ ສຳລັບຄລິບວິດີໂອນີ້. ດຽວເຈີກັນຄລິບໜ້າທຸກຄົນ. ສະບາຍດີ ສະຫວັດດີເດີ.